እመ ብዙኃን። ማርያም እመ ብዙኃን። ማርያም እመ ብዙኃን። ማርያም እመ ብዙኃን። ማኅደረ መለኮት። ማኅደረ መለኮት። ማርያም እመ ብዙኃን። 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 ማኅደረ መለኮት። ማኅደረ መለኮት። ማርያም እመ ብዙኃን። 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 ማኅደረ መለኮት። ማኅደረ መለኮት። ማርያም እመ ብዙኃን። ማርያም እመ ብዙኃን። ማርያም እመ ብዙኃን። ማርያም እመ ብዙኃን። ማኅደረ መለኮት። ማኅደረ መለኮት። ማርያም እመ ብዙኃን። ማርያም እመ ብዙኃን። ማርያም እመ ብዙኃን። ወቡሩክ ፍሬ ከርሥኪ ኢየሱስ። ቡርክት አንቲ እምአንስት ወቡሩክ ፍሬ ከርሥኪ ኢየሱስ። ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ አማኑኤል። ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ አማኑኤል። ቡርክት አንቲ እምአንስት ወቡሩክ ፍሬ ከርሥኪ ኢየሱስ። ቡርክት አንቲ እምአንስት ወቡሩክ ፍሬ ከርሥኪ ኢየሱስ። ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ አማኑኤል። ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ አማኑኤል። ቡርክት አንቲ እምአንስት ወቡሩክ ፍሬ ከርሥኪ ኢየሱስ። ቡርክት አንቲ እምአንስት ወቡሩክ ፍሬ ከርሥኪ ኢየሱስ። ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ አማኑኤል። ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ አማኑኤል ከርሥኪ ኢየሱስ። ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ አማኑኤል። ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ አማኑኤል። ስብሐት ለማርያም እመ አምላክ። ስብሐት ለማርያም እመ አምላክ እግዝእትነ ወመድኃኒትነ፣ እግዝእትነ ወመድኃኒትነ፣ እግዝእትነ ወመድኃኒትነ፣ እግዝእትነ ወመድኃኒትነ። ስብሐት ለማርያም እመ አምላክ። ስብሐት ለማርያም እመ አምላክ እግዝእትነ ወመድኃኒትነ፣ እግዝእትነ ወመድኃኒትነ፣ እግዝእትነ ወመድኃኒትነ፣ እግዝእትነ ወመድኃኒትነ። ስብሐት ለማርያም እመ አምላክ። ስብሐት ለማርያም እመ አምላክ። አምላክ እግዝእትነ ወመድኃኒትነ፣ እግዝእትነ ወመድኃኒትነ፣ እግዝእትነ ወመድኃኒትነ፣ እግዝእትነ ወመድኃኒትነ። ነገሥተ ምድር፣ ነገሥተ ምድር ተጋቢኦሙ፣ ነገሥተ ምድር፣ ነገሥተ ምድር ተጋቢኦሙ ይሰግዱ፣ ይሰግዱ ለኪ ወይልሕሱ ጸበለ እግርኪ። ይሰግዱ፣ ይሰግዱ ለኪ ወይልሕሱ ጸበለ እግርኪ። ነገሥተ ምድር፣ ነገሥተ ምድር ተጋቢኦሙ፣ ነገሥተ ምድር፣ ነገሥተ ምድር ተጋቢኦሙ ይሰግዱ፣ ይሰግዱ ለኪ ወይልሕሱ ጸበለ እግርኪ። ይሰግዱ፣ ይሰግዱ ለኪ ወይልሕሱ ጸበለ እግርኪ። ነገሥተ ምድር፣ ነገሥተ ምድር ተጋቢኦሙ፣ ነገሥተ ምድር፣ ነገሥተ ምድር ተጋቢኦሙ ይሰግዱ፣ ይሰግዱ ለኪ ወይልሕሱ ጸበለ እግርኪ። ይሰግዱ፣ ይሰግዱ ለኪ ወይልሕሱ ጸበለ እግርኪ። ይኣኽለኩም፣ ጽባሕ ክንዝምር ኢና ጽቡቕ ጌርና። ሕጂ ኸዓ ዕዮ ገዛ ኣለና ነው። ስለዚ ሰዓት ስለ ዘይኣኽለና ዳርጋ እቲ ሰብ እውን ናብ ምድቃስ ስለ ዝኾነ ይኣኽለና። ኣብ ሰማይ ይቀበሎ እግዚኣብሔር ኣምላኽ። ኣብዚ ዘሚርኩም ኣብ እንዳ ባንድን ኣብ እንዳ ዲስኮን ኣየርእየና ኢና ንብል።